ຫວັດດີຄ່ະພີ່ນ້ອງເນາະ ດຳນາລອບຄ່ຳ EP 2 ພີ່ນ້ອງຈ້າ. ປ້າ ແຕ່ລະຄົນ ໂອ້ຍ ໜ້ານາແຕ່ລະຄົນ ອັນນີ້ໜ້ານາໃຊ່ໄໝ? ປ້າ ພີ່ນ້ອງຈ້າ ພຸ້ນ ນ້ອງສາລາກັບເຖົ້າແມ່. ອັນນີ້ ฉัນຍອມຈ້າ. ເນາະ ມັນຄືອະໄລນະອ້ວນ? ມັນໄມ່ໃຊ່ໜ້ານາ ມັນຄືໜໍ່ນາ ໜໍ່ນາ ມັນຄືໜ້ານາຄ່ະ. ມັນໄມ່ໃຊ່ໜ້ານາຄ່ະ ມັນຄືໜໍ່ນາ. ໂອ້ ໂອ້ ວ່າງອະລັງການເດີຄ່ະ ດຳນາລອບແລງຄ່ະພີ່ນ້ອງຄ່ະ. ສີ່ແມ່ລູກ ຫ້າແມ່ລູກຄ່ະ ຫ້າພໍ່ແມ່ລູກນະຄະ. ຫຼາຍຄົນຖາມວ່າ ສາວເອື້ອຍມີພີ່ນ້ອງກີ່ຄົນ? ມີຄົນຖາມເຂົ້າມາວ່າກີ່ຄົນຄະ. ອັນ ພີ່ນ້ອງເອີຍ ບໍ່ໄດ້ຫຼາຍດອກພີ່ນ້ອງ ອັນ ສາວເອື້ອຍນີ້ກໍໄດ້ເນາະ ມີອ້າຍຢູ່ສອງຄົນ ແລ້ວກໍມີນ້ອງຢູ່ສອງຄົນນະຄະ. ສາວເອື້ອຍເປັນຜູ້ທີສາມເນາະ ຄິດເອົາຕາມນັ້ນແຫຼະ. ເອົາ ຄືວ່າເປັນຕາຊັງແທ້. ມີພີ່ນ້ອງຫ້າຄົນຄ່ະ ຊາຍສີ່ ຍິງໜຶ່ງຄ່ະ ເອົາຜົວສາມຄ່ະເນາະ. ເອົາຕາມນັ້ນແຫຼະເນາະ. ແຕ່ອ້າຍສອງຄົນເອົາເມຍແລ້ວຈ້າພີ່ນ້ອງ ຄົນໜຶ່ງເອົາຢູ່ສະກົນນະຄອນ ອີກຄົນໜຶ່ງເອົາຢູ່ທາງໃຕ້ເນາະພີ່ນ້ອງ ສາລະວັນເນາະ. ອ້າຍຜູ້ທີສອງກໍໄດ້ລູກແລ້ວ ແຕ່ຄົນແລກນັ້ນຍັງບໍ່ໄດ້ລູກຄ່ະ. ເຂົາກໍຊິບໍ່ເອົາລູກເນາະ. ຫຼືວ່າໄມ່ມີນ້ຳຢາຫຼືເປົ່າວະ? ອໍ ເຫລອ? ພີ່ນ້ອງຍອມໜ້ານາເດີພີ່ນ້ອງເອີຍ. ດຳຫ່າງ ແຕ່ວ່າດຳເລັວນະຄະ ເລັວມາກ. ໄຮ່ໜຶ່ງນີ້ໃຊ້ເວລາຢູ່ປະມານ 30 ນາທີ ຄືໄຮ່ນີ້ກໍແລ້ວຮຽບຮ້ອຍແລ້ວຈ້າພີ່ນ້ອງຈ້າ. ນີ້ແລ້ວແລ້ວຄ່ະ. ອຸ້ຍ ຍາມແລງຖ້າແມ່ນບໍ່ດຳຊ່ອຍພີ່ນ້ອງ ຍາມເຊົ້າດຳຊ້ຳເອື້ອຍນ້ອງ. ສາວເອື້ອຍນະເປັນເອື້ອຍໃຫຍ່ເດີພີ່ນ້ອງເດີ ສາວເອື້ອຍເປັນເອື້ອຍໃຫຍ່ສຸດຄ່ະ. ເປັນຜູ້ທີສາມນະຄະ ເປັນເອື້ອຍຄ່ະ ເອື້ອຍໃຫຍ່ນະຄະ. ອັນນີ້ກໍຊິເປັນນ້ອງສາວຫຼ້າ ເຮົາຈະເຫັນຕະຫຼອດເນາະ ແຕ່ຄົນນັ້ນນະຊິບໍ່ຄ່ອຍເຫັນ ເພາະວ່າບໍ່ໄດ້ຄ່ອຍໄປທາງໃດ ຄັນສາວເອື້ອຍບໍ່ມາບ້ານ ຫຼືວ່າບໍ່ມີງານອະລິອະລໍ ກໍຊິບໍ່ຄ່ອຍໄດ້ເຫັນເນາະ. ແຕ່ຄົນນີ້ນະຈະເຫັນຢູ່ຕະຫຼອດເນາະ ໄປດຳນາຮັບຈ້າງຊ່ອຍຄຸນອາ ຄຸນອາ ຢູ່ບ້ານສີຂຽວ. ເພິ່ນຈ້າງວັນລະເທົ່າໃດ? 200. ມຶງໄດ້ເງິນເທົ່າໃດເກາະທັງເບິດນະ? 1,100 ພຸ້ນບໍ? ຮະ? ບໍ່ຮອດ 10 ບາດ ຈັກຫຼາຍພັນ. ຄືຈະມຶງລົກກໍໄດ້ມັດໜຶ່ງ ສັກ 500 ດຽວເວີຍ. ລາວໃຫ້ຕັ້ງ 1,100 ພຸ້ນບໍ? ບໍ່ ຢູ່ຫັ້ນຈະໄດ້ 700 740. 700 ບໍ່ແມ່ນ 750 ບໍ? ສີ່ຫ້ອງອັນ ປົກກະຕິກໍຄັນໄລ່ກໍ 240 240 ວັນລະ 240 ບໍ? ເອີ 700 ໄດ້ 740. ຈັກ ລາວໃຫ້ວັນເທົ່າໃດບໍ່ຮູ້ພີ່ນ້ອງ. ເຈ້ສາຍແດງມັນໄດ້ເທົ່າໃດກໍ? 250 250 ເພາະວ່າໂລກ້າ 2 ບາດ 2 ບາດ 5 ຢູ່ເຮືອນອາ ເຂົາກໍໄດ້ 205. 205 ດຳນາ 2 ວັນ 2 ວັນ ຖ້າວັນລະ 200 ກໍ 400 ກໍ 650 ຈະໄດ້ 750 ພຸ້ນ. ມຶງໄດ້ເທົ່າໃດວະ? ມຶງໄລ່ແນວໃດກໍໄລ່ 740 740 ພຸ້ນນະ. 740 ເພາະວ່າ ວັນລະ 240 ບໍ່ ລາວໃຫ້ມຶງ 240. ເອີ ວັນລະ 480 ກັບອັນ 250. ແຕ່ບິດເປັນແທ້ໆ ມັນກໍໄດ້ແຄ່ 230 ນັ້ນແຫຼະ ແຕ່ອັນ 730 ນັ້ນແຫຼະ ແຕ່ອັນ ຄຸນອາວລາວຂີ້ຄ້ານແຕ່ຊົກໝາກມີຫັ້ນ ຫຼືວ່າແນວໃດບໍ່ຮູ້ ລາວກໍເລີຍຖືກໄປ 20 ບາດມາ 2 ບາດ. ລາວຕັ້ງມັນໃຫ້ນັ້ນແຫຼະ ເອີ ຕັ້ງໄປຊ່ອຍ ຕັ້ງໄປຮັບຈ້າງ. ກໍຝາກເປັນກຳລັງໃຈໃຫ້ຄອບຄົວໜູແດ່ເດີຄ່ະ. ຜູ້ໃດຢາກສະໜັບສະໜູນຊ່ອຍຈ້າງກໍໄດ້ເດີຄ່ະ ຄຸນແມ່ຄ່ະ ຈ້າງ ຝາກເງິນຊ່ວຍຄອບຄົວສາວເອື້ອຍຈ້າງຄົນງານນະຄະ ໄດ້ເດີຄ່ະ. ຂອບພະຄຸນລ່ວງໜ້ານະຄະ. ສາວເອື້ອຍນີ້ກໍມາຊ່ອຍໜ້ອຍໜຶ່ງ ບໍ່ໄດ້ຊ່ອຍຫຼາຍດອກ ກໍໃຫ້ເຂົາດຳເອງເຂົານະຄະ. ເຂົາດຳນາໄວພີ່ນ້ອງເອີຍ ສອງເອື້ອຍນ້ອງ. ເຂົາພໍ່ກໍເປັນຜູ້ໄທຜູ້ຄາດເນາະ. ຖ້າແມ່ກໍດຳນາ. ໄຮ່ນະຄືຫຼາຍແທ້ນະ. ບັນຍາກາດຍາມແລງຄ່ະ ພີ່ນ້ອງຄ່ະ ດີຈັງເລີຍນະຄະ. ຝົນຕົກຢູ່ທາງພຸ້ນ ຝົນຕົກຢ່າງໜຶ່ງນີ້ ທາງນີ້ນະ ແຈ້ງແລ້ວ. ອັນນີ້ກໍຊິເປັນຖຽງນານະຄະ ນາກໍບໍ່ໄດ້ຫຼາຍດອກພີ່ນ້ອງເອີຍ. ອັນນີ້ຈະເປັນມູນຂອງເຖົ້າແມ່ເດີພີ່ນ້ອງເດີ ເຖົ້າພໍ່ນະບໍ່ມີມູນເດີ ມີແຕ່ລົດໄຖຫັ້ນມູນຂອງລາວເນາະ. ອັນນີ້ກໍຈະເປັນມູນທາງຄຸນແມ່ນະຄະ. ຂອງລາວນັ້ນ ຍົນເປັນອັນຄວາຍ ຍົນເປັນຄວາຍ ແລ້ວກໍ ຄວາຍ ແລ້ວກໍມາຊື້ລົດໄຖ ກໍເປັນຫັ້ນເດ້. ເອີ ມູນລາວ ແຕ່ລາຄາ 30,000 ດຽວນີ້ລົດໄຖກໍລາຄາ 7-8 ໝື່ນແຫຼະ. ໄຖ ເຂົາຊື້ 50,000 50,000 ບໍ່ 57,000 ພຸ້ນບໍ່? ດຽວນີ້ ຂາຍຄວາຍ ຂາຍງົວ ຂາຍທຸກຢ່າງ ທັງບໍ່ວ່າທັງມູນລາວມູນແມ່ໄປໃສ່ກັນເລີຍ. ສະບາຍດີພີ່ນ້ອງ ດຳນາແລງ ກ້າເຮົາຊິພໍຢູ່ແມ່ນີ້ ພໍບໍ່? ກາຍຍາມນີ້ກໍເບິ່ງກວ່າ ແຂງໃສ່ໄປທຳລາເອີຍ ຄົນໄດ້ຢຽບກໍບໍ່ລົງ. ຖ້າແມ່ດຳຖີ່ເດ້ພີ່ນ້ອງເອີຍ ຫ່າງບໍ່? ຫ່າງຢູ່. ປົກກະຕິຖ້າແມ່ລາວຊິດຳນາໄວໄດ໋ພີ່ນ້ອງ ດຽວນີ້ບໍ່ໄວແລ້ວ ເຖົ້າແລ້ວ. ມີແຕ່ຄົນນັ້ນແຫຼະດຶງນະ ນ້ອງສາວແຫຼະ ມີແຕ່ຜູ້ນັ້ນດຶງ. ພີ່ນ້ອງສາລາກໍບັດມັນຢາກເຮັດມັນກໍເຮັດ ບັດມັນບໍ່ຢາກເຮັດແລ້ວກໍແລ້ວເທົ່ານັ້ນແຫຼະ. ປ້າ ຖ້າແມ່ເອົາຂະໜົມລົງມາບໍ? ໂອ້ ກະເປົາ ບໍ່ ວ່າອະໄລ ຂະໜົມອົມ. ຕອນນີ້ນັ້ນພໍດີ 16 ນາລິກາ 52 ພຸ້ນລະ ຈົນດຳແລ້ວພຸ້ນລະ ສະເອີຈັກຊິເມືອພີ່ນ້ອງ ຄ່ຳກະຢ່າເຖາະ ຈັກຍາມໃດຊິແລ້ວກໍໄດ້. ຊິເອົາເງິນໃຫ້ຄຸນແມ່ໃຊ້ກ່ອນ ມີບໍ່ຫຼາຍດອກ 1,000 ມື້ວານນີ້ແຫຼະ ເງິນມື້ວານນີ້ໄດ້ 1,000 ກໍໃຫ້ຄຸນແມ່ໄປຊື້ກັບເຂົ້າກັບນ້ຳນະຄະ. ເຂົານະບໍ່ໃຫ້ດຳ ເຂົາກໍບໍ່ໃຫ້ກູດຳວ່າ ເງິນເຂົາກໍບໍ່ໃຫ້ກູໃຊ້ ເຂົາໃຫ້ກູດຳ ເຂົ້າເຂົາກໍບໍ່ໃຫ້ກູກິນ ກູວ່າ. ພີ່ນ້ອງເອີຍ ມື້ວານຊືນນີ້ເພິ່ນທຽງກັບລູກສາວສອງຄົນ ເພິ່ນວ່າອັນ ເພິ່ນຊິໂທໄປຟ້ອງສາວເອື້ອຍວ່າຊັ້ນ ເພິ່ນວ່າລູກສາວສອງຄົນນະ ເຂົາບໍ່ໃຫ້ແມ່ເຮັດອີ່ຫຍັງເລີຍວ່າຊັ້ນນາ ເຂົາກໍບໍ່ໃຫ້ດຳກ້າ ເຂົາກໍບໍ່ໃຫ້ຫຼົກ ເຂົ້າເຂົາກໍບໍ່ໃຫ້ກິນ ເງິນເຂົາກໍບໍ່ໃຫ້ໃຊ້. ໂພດ ໃຫ້ແຕ່ກູໄປລ້ຽງງົວ. ລູກສາວເພິ່ນກໍດີດີເດ້ພີ່ນ້ອງເອີຍ ແຕ່ລະຄົນເດີຄ່ະ ກໍໄດ້ສອງຄົນນີ້ແລ້ວພີ່ນ້ອງເອີຍ ດູແລແມ່ກັບພໍ່ແທນສາວເອື້ອຍ ສາວເອື້ອຍກໍໄດ້ໄປຢູ່ກັບຄຸນອາ ຄຸນອາຖ່າຍຄລິບຫາເງິນ. ບໍ່ປານໃດ ເຂົາກໍບໍ່ໃຫ້ເຮັດ. ແຂງແລ້ວຊະ ຫາເງິນກ່ອນພີ່ນ້ອງ. ເງິນໄດ້ມື້ວານນີ້ແຫຼະພີ່ນ້ອງ 50 ຫຼຽນ. ຂອບໃຈພໍ່ກັບແມ່ຫຼາຍໆເດີ ເຈີກັນຢູ່ລາວເດີພໍ່ກັບແມ່. ຫາຊິໃຫ້ນີ້ ເພາະວ່າຕອນຂຶ້ນອາດຈະບໍ່ໄດ້ຖ່າຍຄລິບ ຊິເມືອເລີຍ ຢ້ານມັນຄ່ຳແລ້ວຊິບໍ່ໄດ້ຖ່າຍຄລິບເລີຍ. ເອົາ ຄຸນແມ່ ຂອບໃຈຫຼາຍໆ ໃຫ້ລ່ຳໆລວຍໆເດີ. ບໍ່ປົງແລ້ວ ຄົງແນວດຳນາເນາະພີ່ນ້ອງ. ເຊົາ ເອົາມາໃຫ້ແມ່ໃຊ້ເດີ. ເງິນມື້ວານນີ້ນະຄະ ໄດ້ 50 ຫຼຽນ ກໍໄດ້ຢູ່ພັນເທົ່າໃດ 1,500 1,600 ນີ້ແຫຼະ 1,590 ບາດເນາະ. ກິນໃຫ້ມົກ ຍົກໃຫ້ລົງເດີ ຖືກເລກ. ຂອບຄຸນຫຼາຍໆ ສາທຸ. ຫົກໂຕ ເງິນ 100 ລ້ານພຸ້ນເດີ ໄຫຼເຂົ້າມານະ ໃຫ້ 1,000 ກໍໃຫ້ໄຫຼເຂົ້າມາ 1,000 ລ້ານ ຮ້ອຍພັນລ້ານຜູ້ໃດ ບໍ່ໄດ້ໃຫ້ໜ້ອຍ. ບໍ່ໄດ້ເພິ່ນຫຼາຍເດືອນແລ້ວໃດ໋ພີ່ນ້ອງເອີຍ ວ່າຕົງໆ ເອື້ອຍກໍບໍ່ໄດ້ຄ່ອຍໄດ້ເງິນເດືອນດອກ. ອັນນີ້ລູກກໍໃຫ້ນ້ອຍ ລູກໃຫ້ ລູກກໍໃຫ້ນະ ຊູບໍ່ມີສິດໃດ ຊູບໍ່ມີສິດເດີໂຕນີ້ນະ. ສາວເອື້ອຍເອົາໃຫ້ກູໄດ້ໂຕນີ້ນະພີ່ນ້ອງ ຂອບໃຈ. ເອົາໄວ້ໃຊ້ຊື້ແນວຢູ່ແນວກິນ ໃຫ້ລ່ຳໃຫ້ລວຍ. ເພິ່ນບໍ່ຊື້ດອກພີ່ນ້ອງເອີຍ ເພິ່ນເກັບໄວ້ ເພິ່ນເກັບໄວ້ໃຊ້ຍາມຈຳເປັນ. ເງິນບາດ ເພິ່ນວ່າຈະເກັບໄວ້ ໂອ້ຍ ບັດຍາມຈຳເປັນພຸ້ນແຫຼະຈັ່ງໃຊ້ ຄັນບໍ່ຈຳເປັນກໍບໍ່ໄດ້ໃຊ້ ນີ້ແຫຼະຄ່ະ ໃຊ້ໄປ ເກັບໆ ເລັກໆ ນ້ອຍໆ ໄປ ຍາມບໍ່ຈຳເປັນກໍແຫ້ງກະດູກ ເອົາໄປແຫ້ງກໍໄດ້ ມຶງຢ່າແຫ້ງກະດູກແລ້ວນະ ດຶງອີ່ຫຍັງກໍໄດ້ ແມ່ນ ເມື່ອວານນີ້ນະ ຜູ້ນີ້ນະໄດ້ກ້າ 25 ມັດແລ່ນຂຶ້ນ ຜູ້ນັ້ນນະໄດ້ກ້າອັນ 50 ຈັ່ງໄດ້ຂຶ້ນນັ້ນ ເອີ ພີ່ນ້ອງກໍແລ່ນ ນ້ອງນະແລ່ນຂຶ້ນຟ້າເອື້ອຍ ພີ່ນ້ອງເອີຍ ແລ່ນຟ້າມັນແດດ ໂພດໂພ ຄ່ະ ເຮົາກໍຊິລົງດຳນາກ່ອນພີ່ນ້ອງເອີຍເນາະ ມ້ຽນໄດ້ບັດນີ້ ມ້ຽນໂລດ ມ້ຽນໂລດ ຊ້ອນໄວ້ກ່ອນເພິ່ນວ່າ ຢູ່ດີມີແຮງ ຂອບຄຸນນະຄະ ຂອບໃຈພໍ່ກັບແມ່ຫຼາຍໆ ຝາກເງິນມາໃຫ້ຊະເອື້ອຍ ຊື້ຢູ່ຊື້ກິນ ໜູກໍເອົາມາໃຫ້ຄຸນແມ່ທາງບ້ານໃຊ້ເນາະ ເພາະວ່າຊະເອື້ອຍກໍຢູ່ພຸ້ນກໍພໍໄດ້ຢູ່ໄດ້ກິນຢູ່ ສາທຸ ແຕ່ວ່າທັງແມ່ທັງພໍ່ກໍເຂີນແຫຼະ ໄປຢູ່ນຳຄຸນອາຄຸນອາກໍພໍໄດ້ຖ່າຍຄລິບໃຫ້ພໍ່ແມ່ພີ່ນ້ອງເບິ່ງນັ້ນແຫຼະ ເງິນເດືອນກໍບໍ່ຄ່ອຍໄດ້ດອກພີ່ນ້ອງ ຍອດວິວບໍ່ຄ່ອຍດີປານໃດເນາະ ກໍຝາກເບິ່ງຝາກຊົມຫຼາຍໆເດີພີ່ນ້ອງເດີ ອີ່ຕົນແຕ່ນ້ອງຜູ້ນີ້ແຫຼະ ຜູ້ນີ້ແຫຼະດຶງພໍ່ກັບແມ່ນະ ຄົນນີ້ແຫຼະຄ່ະ ນ້ອງສາວ ນ້ອງສາວຜູ້ຕິດສາວເອື້ອຍ ພີ່ນ້ອງເອີຍເນາະ ວັນເກີດນາງໃກ້ຊິຮອດແລ້ວນີ້ເນາະ ໂອ້ ວັນທີເທົ່າໃດວະ? ນີ້ແຫຼະ ໃກ້ຊິຮອດແລ້ວ ຄຸນແມ່ ວັນທີ 14 ເດືອນ 7 ນີ້ ຄຸນແມ່ຄະ ຂໍຂອງຂວັນວັນເກີດໃຫ້ນ້ອງສາວໜູແດ່ເດີ. ນີ້ແຫຼະ ຄົນນີ້ລະດຶງກໍໄດ້ ວັນທີ 14 ໂອ້ຍ ເງິນເດືອນຊັ້ນກໍອອກວັນທີ 21 ພຸ້ນແລ້ວ ຊັ້ນກໍໄດ້ 22 23 ພຸ້ນ ດຽວຊັ້ນໃຫ້ຍ້ອນຫຼັງດອກ ຊັ້ນນີ້ກໍບໍ່ມີໃຫ້ຫຼາຍ ຢາກໝູກະທະບໍ? ຢາກໝູກະທະ ຄຸນແມ່ຂໍຕັງ ຄຸນແມ່ຂໍຕັງຊື້ໝູກະທະລ້ຽງຄອບຄົວໜູແດ່ ມີແຕ່ຄຸນແມ່ກັບຄຸນແມ່ ຂໍຕັງຊື້ໝູກະທະອັນລ້ຽງຄອບຄົວໜູແດ່ເດີຄ່ະ ຄຸນແມ່ຄ່ະ. ບໍ່ຫຼາຍດອກຄຸນແມ່ເອີຍ ປະມານຈັກ 2000 ກໍໄດ້ແຫຼະ ໝູກະທະ ບໍ່ຫຼາຍດອກວ່າຊັ້ນ ບໍ່ຫຼາຍສຳລັບຄຸນແມ່ ແຕ່ຫຼາຍສຳລັບລູກເດີແມ່ເອີຍເນາະ ເພື່ອຊິໄດ້ກິນ. ດຳໄວອີ່ຫຼີນ້ອງສາວເຮົາ ອັນນີ້ກໍຊິທ້ອງແມ່ລູກດຳນາພີ່ນ້ອງ ໝູກະທະກະ ເອີ ຄັນແນວນີ້ມັນກໍຊິໄປໄວຢູ່ໄດ໋ ມັນຫຼາຍໂພດເອົາລົງມາ ເອີ ຄະນະບ້ານນີ້ ຄະນະນີ້ນະ ຖ້າພໍ່ນະເປັນຄົນຄາດຄົນໄຖພີ່ນ້ອງ ປີກ່ອນນັ້ນແຫຼະເພິ່ນຄາດເພິ່ນໄຖຈັກໄຮ່ ຂອງດຳແປດໄຮ່ບໍ່ລະ ແປດຫຼືເກົ້າ ວ່າອີອ້ວນຈົນຢາກຕາຍ ຖ້າພໍ່ກໍ ໂອ້ຍ ດຳໄວຫຼາຍ ສະຄາດໄຖຄາດນຳບໍ່ທັນ ດີສະເອື້ອຍຢູ່ ອີອັນນີ້ກໍຍັງນ້ອຍຢູ່ເດ້ພີ່ນ້ອງເນາະ ແຕ່ 3 ປີຂຶ້ນຫຼັງ 4 ປີຂຶ້ນຫຼັງ 5 ປີຂຶ້ນຫຼັງ ແມ່ນບໍ່ຢູ່ພຸ້ນ 4 ປີ ໂອ້ຍ ມັນຢາກຕາຍຕິ ພາມັນດຳເວີຍ ຄູ່ມື້ນີ້ໄດ້ເພິ່ນກໍບໍ່ຢ້ານແລ້ວ ເພິ່ນມີແຕ່ຢາກແລ້ວໄວ ເພິ່ນວ່າຫົວດຳນາຫົກເຊົ້ານີ້ໄດ໋ນະ ດຳນາຫົກເຊົ້າພີ່ນ້ອງ ສອງພີ່ນ້ອງນີ້ ສ່ວນຫຼາຍກະ ດຳນາຫົກເຊົ້າຊິແລ້ວແລ້ວເດ້ນີ້ ເຫຼືອນາບໍ່ກີ້ໄຮ່ ດຳນາ ດຳນາອາທິດດຽວ ດຳນາອາທິດດຽວຄ່ະ ຄັນຮອດທິດຊ້ຳ ເອີ ປະມານອາທິດນີ້ແຫຼະ ວັນສຸກຂ້ອຍລົງນັ້ນ ວັນສຸກ ມື້ນີ້ວັນພຸດ ມື້ອື່ນພະຫັດ ຮອດວັນສຸກພຸ້ນແຫຼະ ວັນສຸກພຸ້ນຈະຮອດຂວບມັນນະ ຕ້ອງລົງວັນສຸກເລີຍ ແລ້ວກໍຈະປະມານນີ້ພີ່ນ້ອງຈ້າ ໂອ້ ເຂົາຈ້າງເຮີ້ຍ ລາວຈ້າງເຮີ້ຍ ແລ້ວແລ້ວ ເຈ້ດຳກໍຈ້າງມື້ໜຶ່ງກໍກາຍເຄິ່ງແລ້ວເດ້ ຊິແລ້ວແລ້ວ ໂອ້ ໄດ້ຫຼາຍເດີ 15 16 ຜູ້ເດີ ຈ້າງວານຊືນນີ້ ເຈ້ດຳນະ 250 ໂອ້ ຂາຍເຂົ້າແລ້ວ ອີແຄດຂາຍເຂົ້າ ເນາະ ຂາຍເຂົ້າໝົດເລີຍ ດ້ດອກ ຍັງເຮົານະ ຈັກເປັດຈັກໄກ່ ໄປເບິ່ງກະຊຸ່ມກະຈົນບໍ່ພໍກັນ ໄດ້ລູກມາບອກ ພໍ່ບອກເອົາຫັກໃຫ້ມາເອົາໄກ່ ແລ້ວກໍລູກ ພໍ່ຈົ່ງໄວ້ ເອົາລາວມາເອົາ ບໍ່ຄືບໍ່ໂທຫາລາວໂລດ ບໍ່ມີເບີ ວ່າບໍ່ມີເບີນະ ເຂົາບໍ່ເອົາໃຫ້ພໍ່ໃນເບີນະ ເອີຍ ສົ່ງໃຫ້ອີ່ອ້ວນລະກັນເດີ ເບີເມຍລາວດອກ ຈັກຕິດບໍ່ໄດ້ຫຼືຕິດບໍ່ໄດ້ ສົ່ງໃຫ້ນ້ອຍກໍໄດ້ ສົ່ງໃຫ້ອີ່ອ້ວນລະກັນ ໂທເອົາເອງ ຈົ່ງວ່າໃຫ້ເພິ່ນບໍ່ມາເອົາ ຂາຍ 10 ກວ່າໂຕໜຶ່ງ ລາວຂາຍກະພໍໄດ້ເງິນໃຊ້ມານີ້ເດ້. ໂອເຄພີ່ນ້ອງ ດຽວເກັບບັນຍາກາດສ່ຳນີ້ ດຳນາຕໍ່ກ່ອນ ບັດເມືອລະຊື່ວ່າຊິບໍ່ໄດ້ຖ່າຍຄລິບຫັ້ນນະ ບັດຂຶ້ນຊິດຳໃຫ້ມັນແລ້ວ ເພາະວ່າຍັງອີກໄຮ່ນັ້ນ ໄຮ່ນັ້ນນະບໍ່ໃຫຍ່ສ່ຳ ຊ່ອງໄຮ່ເຮັດຄັນດຽວລົງເລີຍຫັ້ນ ບໍ່ໄດ້ ບໍ່ໄດ້ ບໍ່ໄດ້ບໍ່? ລົງແລ້ວ ສີ່ໜ້າລົງໄປໂລດ ສີ່ໜ້າບໍ່ໄດ້ເອົາບໍ່? ບໍ່ຍອມລູກ ສີ່ໜ້າລົງໄປພໍດີໂລດເດ້. ປົກກະຕິໄຮ່ນັ້ນລະຊ້າສຸດນະ ດຳນາສີ່ຫາເອື້ອຍນ້ອງແຕ່ກີ້ ໂອ້ຍ ສີ່ເອື້ອຍນ້ອງຄົນລະຄັນເດີ ຄັນນັ້ນນະ ຄົນລະຄັນຄ່ະ. ໜູນະດຳຊ້າກວ່າໝູ່ ໜູຊິເວົ້າໃຫ້ຟັງ ເຮັດອີ່ຫຍັງກະຊ້າທີ່ສຸດເລີຍ ສາວເອື້ອຍນັ້ນ. ບັດຊຸມື້ນີ້ໄວກວ່າໝູ່ເບິດ. ດຳນານະ ຖ້າແມ່ນວ່າຄົນລະຫ້າມັດ ຄ່າໜູໄດ້ດອກສາມມັດ ຄັນຄົນລະ 10 ໜູກໍຊິໄດ້ປະມານຫ້າ ຄວາມຊ້າ ຫ້າມັດກໍຍັງບືນຕາຍ. ບໍ່ຢາກເລົ່າຄວາມຫຼັງກໍໄດ້ເນາະ ເລົ່າແລ້ວມັນເຈັບ. ເຮັດຄົນລະຄັນຄົນລະໜ້າ ໃຜແລ້ວແລ້ວກໍຂຶ້ນກ່ອນ ບໍ່ໄດ້ດຳຊ່ອຍກັນເດີຄ່ະ. ໂອ້ຍ ດຽວນີ້ແລ້ວ ຖ່າຍຄວາຍ ແຂງກໍແຂງ ໄຫ້ແລ້ວເຮີ້ຍ. ໄອ້ມອນອີວິໄວ. ດຽວນີ້ບໍ່ໄວເລີຍ ດຽວນີ້ໄວແລ້ວ. ໜູກໍຍັງຕິດສັນດານຄືເກົ່າ ຍັງຊ້າຄືເກົ່າ. ໂອເຄພີ່ນ້ອງ ດຽວເກັບບັນຍາກາດໄວ້ສ່ຳນີ້ ຄລິບໜ້າຈັ່ງຊິເລົ່າໃຫ້ຟັງໃໝ່ເນາະ. ຂອບຄຸນທຸກກຳລັງໃຈນະຄະ ໄປແລ້ວພີ່ນ້ອງ ຂອບຄຸນຄ່ະ. ຮະ ກໍຕາມພະໂລໃສ່ ບໍ່ໄດ້ຢາກຟັງຕໍ່ໃຫ້ມັນຮອດອັນໝື່ນ ໃຫ້ມັນຮອດໝື່ນ. ໄດ້ເດ້ ຂອບຄຸນຫຼາຍໆເດີຄ່ະ ຝາກເບິ່ງຄລິບຈົນຈົບຄລິບ ແລ້ວກໍຝາກເບິ່ງໂຄສະນາແດ່ເດີ ສາວເອື້ອຍຈະຊິໄດ້ລາຍໄດ້ນະຄະ ຈຸນເຈືອຄອບຄົວນະຄະ ພໍໄດ້ລ້ຽງປາກລ້ຽງທ້ອງເຈົ້າຂອງແດ່ ຈຸນເຈືອຄອບຄົວແດ່. ຂອບຄຸນຫຼາຍໆນະຄະ ຄລິບໜ້າພໍ້ກັນຄ່ະ ສະຫວັດດີຄ່ະ.